ມີນັກການເມືອງຜູ້ໜຶ່ງ ແຕ່ບໍ່ອອກຊື່ ຫຼັງຈາກຕາຍໂຕນີ້ໄປ ທີແລກເປັນຫ່ວງສວນ ຈາກບັດນີ້ກໍໄປເກີດເປັນປາ ເປັນປາຕະພຽນ ຢູ່ໃນສະນັ້ນແຫຼະ. ລູກກໍເປັນທະຫານ ລູກຫຼານກໍເປັນທະຫານ ເວລານັ້ນນີ້ກັນມາແລ້ວກໍມາກິນ ກໍເອົາປາໃນສວນ ກໍກິນພໍ່ເຈົ້າຂອງ ຈາກບັດນີ້ ນີ້ມັນຍັງໜ້ອຍຢູ່. ເພາະວ່າຫຍັງ? ລາວມີຄວາມໂລບສະເພາະຕົນລາວເອງ ແລ້ວກໍລາວກໍບໍ່ຄ່ອຍໄດ້ລົບທະຫານຜູ້ນັ້ນ ມີແຕ່ເປັນທະຫານໂກງ ຢາກວ່ານີ້ ເປັນທະຫານໂກງເດ້ ບໍ່ໄດ້ເສຍສະຫຼະຕົວເອງ ບໍ່ໄດ້ເອົາຊີວິດຕົວເອງເພື່ອປົກປ້ອງຜູ້ອື່ນເດ້ ມີແຕ່ຫາຜົນປະໂຫຍດລົງໄປນີ້ ຕົກນະລົກຢູ່ໃນຫັ້ນ ຊິປະມານ 170,000 ຊາດ ບໍ່ທັນຂຶ້ນຢູ່ເດ້ດຽວນີ້ ແລ້ວກູກໍເບິ່ງໄປອີກ ແລ້ວກໍຊິມາເປັນເປລດອີກ 370,000 ຊາດ ເປັນເປລດເດ້ນີ້ ແລ້ວກໍຊິມາເປັນງົວເປັນຄວາຍທີ່ໂກງກິນເງິນພາສີຂອງໝູ່ເຮົາປະຊາຊົນ ເທົ່າໃດລ້ານລະ ວ່າມັນຖືກຊາດລະບາດ ມັນຫຼາຍລ້ານຢູ່ ມັນຢາກໄປທາງພັນລ້ານແໝ 1,300 ໜຶ່ງພັນເທົ່າໃດລ້ານຊາດນັ້ນແຫຼະ 1,307 ຫຍັງໝື່ນ ແຕ່ວ່າມັນລ້ານຊາດເດ້ ຄືມາເປັນງົວເປັນຄວາຍ ໃຊ້ຄົນແຕ່ລະຄົນ ຮູ້ຈັກບໍ່? ຖືວ່າຄົນຕອນນີ້ມີ 70 ລ້ານຄົນນີ້ ຢ່າງໜ້ອຍຢູ່ນີ້ ບັດນີ້ກໍເກີດເປັນງົວໃຫ້ເຂົາຂ້າ ໃຊ້ງານຢ່າງໜັກ ແລ້ວກໍຂ້າກິນ ໂດຍບໍ່ມີຄວາມເມດຕາໃດໆທັງສິ້ນ. ຖືວ່າຕອນນີ້ມີ 70 ລ້ານ ກໍ 70 ລ້ານຊາດ ອັນນີ້ມັນບໍ່ແມ່ນຕິ ເພາະມັນຖືກຊາດລະບາດ. ມຶງເຮັດໂລດໜ້າ ມຶງຊິເປັນໜີ້ແຜ່ນດິນອັນນີ້. ຫຼັງຈາກນີ້ຈະໄປໃຫນ? ຫຼັງຈາກເປັນງົວເປັນຄວາຍ ໃຊ້ໜີ້ລາກກວຽນໄຖນາ ເປັນຕອນເປັນຄວາຍກໍໄຖນາ ເປັນຕອນງົວກໍລາກກວຽນ ເຂົ້າໃຈບໍ່ລະ? 1,300 ລ້ານຊາດນີ້ນາ ປະມານນີ້ແຫຼະ. ຫຼັງຈາກນັ້ນໄປຕົກນະລົກອີກ ຕົກນະລົກອີກເດ້. ຫຼັງຈາກຕົກນະລົກແລ້ວ ຂຶ້ນມາເປັນສັດຊະນິດຕ່າງໆ ສັດຊະນິດຕ່າງໆ ປາ ພວກເອົາໄປກິນນັ້ນແຫຼະ ພວກປາ ພວກຫອຍ ພວກໝຶກ ພວກກຸ້ງ ພວກອີ່ຫຍັງນີ້ ຈົນກວ່າຈະໝົດທຸກຊະນິດ ແລ້ວຈັ່ງມາເກີດເປັນຄົນພິການ. ຄົນພິການຈັກຊິເທົ່າໃດຊາດແລ້ວ ກູໄລ່ເບິ່ງນີ້ ໂອ້ຍ ສາມພະພຸດທະເຈົ້າກໍບໍ່ທັນໄດ້ເບິດຢູ່ ສີ່ພະພຸດທະເຈົ້າທັນໄດ້ເບິດ. ເອົາ ນັບເບິ່ງເອົາເດີ ມັນຊິຈັກອະສົງໄຂບັດນີ້. ສຸດທ້າຍມາເປັນປວກ. ກູເບິ່ງຮອດປວກແລ້ວ ກູເລີຍເຊົາເບິ່ງແໝ. ໂອ້ຍ ຫຼາຍຫີແມງປານນີ້ ກູບໍ່ເບິ່ງແມງດອກ. ມາເປັນປວກ ເຈາະກິນນຳດິນໃນໂພນໄຕ້ລົງໄປ. ອັນນີ້ຕ້ອງຜ່ານສັງເສດຊະ ຜ່ານຫຍັງອີກພໍແຮງເດ້. ນີ້ເບົາຂຶ້ນມາແດ່ແລ້ວເດ້ ມາເປັນປວກ ຂຶ້ນມາກິນຂີ້ດິນອີກຄືເກົ່າແລ້ວນີ້. ເໝືອນຕອນມັນເປັນນັກການເມືອງທະຫານ ທະຫານນັກການເມືອງ ເຂົ້າໃຈບໍ່ ທີ່ເວົ້າມານີ້ ນັ້ນແຫຼະ. ຖ້າອອກຊື່ມານີ້ກໍປົວໂລດແຫຼະ ຮູ້ຈັກເບິດ ເບິດໂລກນີ້ແຫຼະ ຖ້າອອກຊື່ມານະ. ບໍ່ອອກຊື່ແມ່ງດອກ ສົມນ້ຳໜ້າ. ເປັນປວກຢູ່ເທົ່າໃດຊາດ ນັບປະມານບໍ່ໄດ້. ເບິ່ງໄປສອງພຸດທະເຈົ້າ ສາມພຸດທະເຈົ້າ ແລ້ວຕາຍ ຕາຍ ຕາຍ ບໍ່ໄດ້ ກູເຊົາເບິ່ງ ນັ້ນແຫຼະ. ແຕ່ວ່າເອົາໂລດ ມຶງຊິໂກງສ່ຳໃດ ມຶງໄດ້ຄືນໃສ່ຕົນແຫຼະ ພວກໂກງແຜ່ນດິນນີ້ ໜີ້ແຜ່ນດິນ ໜີ້ສົງ ຖ້າເປັນຄະແນນເຕັມ 10 ໜີ້ແຜ່ນດິນ 9 ຄະແນນ. ເພາະໜີ້ສົງ ສົງເປັນຫຍັງ ຄືຫຼາຍກວ່າ? ພະສົງເປັນຜູ້ສືບທຳຄຳສອນພຸດທະເຈົ້າ ນຳຫົນທາງແຫ່ງຄວາມບໍລິສຸດຫຼຸດພົ້ນ ເພື່ອໃຫ້ສັດທັງຫຼາຍນຳໄປປະຕິບັດຕົນເອງເຂົ້າສູ່ນິບພານໄດ້. ແຕ່ວ່າໜີ້ແຜ່ນດິນຄືຢາດເຫື່ອແຮງງານຂອງປະຊາຊົນທຸກໆຄົນທີ່ເສຍພາສີເຂົ້າໄປໃຫ້ ເພື່ອຊິເປັນຄ່າຈ້າງແຮງງານຂອງເຂົາເອງ ໃນການກັບມາຮັບໃຊ້ປະຊາຊົນ, ແຕ່ວ່າເຂົາກັບມາຄົດໂກງ ແລະ ຂົ່ມເຫງປະຊາຊົນ ຈັກບໍ່ລະ? ບໍ່ແປກດອກທີ່ເຮົາເຫັນເຂົາໄຖນາ ໄຖນາ ເອົາຄວາຍມາໄຖນາ ດຳນາແລ້ວ ມື້ສຸດທ້າຍ ຂ້າໃສ່ເຂົ້າຂຽວ ບໍ່ແປກເລີຍ. ເພາະວ່າເຮົາໄລ່ເບິ່ງແລ້ວນີ້ ໄລ່ເບິ່ງແລ້ວ ໂອ້ຍ ກູຢາກໃຫ້ມັນຂ້າແມ່ງຊຸມື້ພຸ້ນນະ ຢາກບໍ່ລະ ເພາະກຳມັນໜັກເຫຼືອເກີນທີ່ມັນເຮັດໄວ້. ກໍເວົ້າເພິ່ນຜູ້ເກົ່ານີ້ເດ້. ແຕ່ວ່າກໍເຫັນຢູ່ບ້ານນັ້ນແຫຼະ ໄຖນາແລ້ວ ສັ່ນດຶກໆໆເຂົ້າ ຂ້າໃສ່ເງິນເຂົ້າຂຽວນະ ບ້ານເຮົາວ່າ. ກໍຄືແລ້ວເຂົ້າແລ້ວເກັບເງິນ ກ່ຽວເຂົ້າ ຫຼື ຕີເຂົ້າ ເຂົ້າຂຶ້ນເລົ້າແລ້ວເກັບເງິນ. ກໍຜູ້ດຽວນີ້ແຫຼະ ອັນຜູ້ວ່າຢູ່ດຽວນີ້ແຫຼະ ນັ້ນແຫຼ້ວ ມີ ມັນຊິເປັນຈັ່ງຊັ້ນ. ນັກການເມືອງ ຫຼື ຂ້າລາຊະການທີ່ໂກງ ຂີ້ໂກງ ໂກງໄປເຖາະ ບໍ່ດົນບໍ່ນານມັນກໍຕາຍດອກນາ ເນາະ. ຊາດດຽວ ເບິ່ງເດີນີ້ ເສຍ ຮຽກວ່າທຳເສຍພຽງແຄ່ຊາດດຽວເວລາດຽວນີ້ ແຕ່ຮັບຜົນອີກຍາວນານ. ຍາວສ່ຳໃດ ແບບມາຈົນຄ້ານເບິ່ງ ບໍ່ເບິ່ງ ມັນເລີຍ. ແຕ່ອີກຜູ້ໜຶ່ງຊີວິດຢູ່ໃນພະພຸດທະເຈົ້າອົງທີສອງ ແລ້ວກໍເບິ່ງຢູ່ຜູ້ນີ້ ມັນຫວິດຢູ່ເວີຍ. ໃນພຸດທະເຈົ້າອົງທີສອງຂອງກັບຕໍ່ໄປເດ້ ບໍ່ແມ່ນກັບນີ້ເດ້ ຈັກບໍ່ນີ້ ຈັ່ງຊັ້ນແລ້ວ ມັນຍັງຢູ່ໃນນະລົກດຽວນີ້ກໍເລີຍ. ເບິ່ງດູ ພໍສີອະລິຍະມັນເກີດຢູ່ ຍັງຢູ່ໃນນະລົກຢູ່ ສ່ວນວ່າໂລກນັ້ນຊິເກີດອີກເທົ່າໃດເນາະ ເປັນອະສົງໄຂ. ເຊື່ອພຸດທະເຈົ້າພະລາມນີ້ຊິເກີດ ເຊື່ອວ່າພະທຳມະລາຊາຊິເກີດ ໄລ່ໄປຕິບັດນີ້. ໂອ້ຍ ອັນນັບຊາດບໍ່ໄດ້ເດ້ ອັນສ່ຳນີ້ກໍເລີຍ ໂອ້ຍ ຊື່ວ່າຊິໄຫຼໄປຫາບັກຫ່ານັ້ນເນາະ. ມຶງຊິເກັ່ງເທົ່າໃດ ມຶງເກັ່ງເຖາະນາ ມຶງເກັ່ງຊາດດຽວນັ້ນນະ ແມ່ນບໍ່ລະ? ເສຍເວລາໃນການບຳເພັນຄຸນງາມຄວາມດີຄືຫຍັງນີ້ເດ້. ມັນຕ້ອງຝືນເຮັດແຕ່ຄວາມດີ ເພາະຄວາມເລວມັນບໍ່ໄດ້ຝືນ ມັນເຮັດຄາວດຽວໜຶ່ງ. ຍັງໄປຕົບຫົວບັກນັ້ນປົວຊື່ໆ ມັນກໍເລວແລ້ວນັ້ນເນາະ. ຈັ່ງຊັ້ນແລ້ວ ມັນຊິເກັ່ງສ່ຳໃດເອົາເຖາະນາ ມັນບໍ່ແມ່ນແຄ່ໂກງແຄ່ນັ້ນແໝ. ເງິນພາສີປະຊາຊົນ ແລ້ວເອົາຄົນຂອງຫຼວງໄປໃຊ້ສ່ວນໂຕອີກ ເຂົ້າໃຈບໍ່ນີ້? ໂກງຕອນເປັນຂ້າລາຊະການກໍພໍແຮງແລ້ວ ມາໂກງຕອນເປັນນັກການເມືອງອີກ ຂະໜາດນັ້ນແໝ. ໂກງວັດອີກ ບໍ່ທຳມະດາເດ້. ເອົາ ເທິງໜີ້ສົງ ເທິງໜີ້ແຜ່ນດິນລະວະ ສອງບວກ. ໂອ້ຍ ຈັກແມ່ງຊິສຸດຍາມໃດແລ້ວ ລອຍພະພຸດທະເຈົ້າ ຈັກມັນຊິສຸດງ່າຍບໍ່. ແຕ່ວ່າບໍ່ເບິ່ງໄປ ເບິ່ງຕອນນັ້ນ ສາມສີ່ແລ້ວ ໂອ້ຍ ມັນບໍ່ແລ້ວງ່າຍດອກ. ນັ້ນແຫຼະ ອັນນີ້ທຽບແນວໃຫ້ເຮົາພໍໄດ້ເຫັນນຳແດ່ ຄືປວກ ນັ້ນແຫຼະ ເຫັນບໍ່ວ່າ ກິນຫີນ ກິນດິນ ກິນໄມ້ ແມ່ນບໍ່? ປວກຫົວສັ່ນມັນກິນຫຍັງລະນີ້? ກິນໄມ້ຕົວນັ້ນນະ ຄາບ ຄາບຍາມນັ້ນນະ. ຫົວສັ່ນຄາບ ຄາບຂຶ້ນເນາະ. ເວລາເຮົາເຂົ້າປ່າທຸດົງໄປ ເຮົາເຫັນນັ້ນນະ. ບາງທີເຮົາກໍບໍ່ໄດ້ຢາກເຫັນ ມັນເປັນພາບຂຶ້ນມາໂລດ ແລ້ວມັນກໍໄປເປັນໂລດ ແມ່ງແຕ່ນັກການເມືອງເຕັມຢູ່ ບໍ່ແມ່ນຄົນ. ຈັ່ງຊັ້ນແຫຼະ ຮຽກວ່າໂກງແຜ່ນດິນ. ບໍ່ບອກວິທີແກ້ແມງດອກ ຫຼືຊິບອກຢູ່ ຜູ້ເຫຼືອໂຕນມັນເນາະ.